ကမွေးမြန်မာသွေးမြန်မာရှိတော့စင်လာမြူတာရင်အမြူတာရင်လက္ခဏာမပြောင်းပြတ်မတော့မြန်မာဝေတာလူဆွဲကြည့်တာတရားဆောင်ထင်းကြမှာမြန်မာတိုင်းကျူကြည့်ဆွဲတာကိုကျူဆွနေစင်လာအဲ့ဒါတော့မြန်မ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 ာကဘာကရေးတာဒေးတာရတဲ့တော့မြန်မာ မြန်မာအမိကမြန်မာဒူလေးမြန်မာမြန်မာကမွေးမြန်မာသွေးမြန်မာရှိထုတ်စင်လာမြူသားကြီးမြူသားကြီးလက်နာမပြောင်းပြတ်မတို့မြန်မာဝင်သားလူပဲကြည့်တာတရားတောင်းချင်းကြမှာမြန်မာတိုင်းကြည့်တွေ့တာကိုကျိုးစိုးနဲ့စင်လာ တော့မြန်မာအဲ့ဒါတော့မြန်မာအဲ့ဒါတော့မြန်မာအဲ့ဒါတော့မြန်မာကဘာကဤသာဤသာရတဲ့တော့မြန်မာ